གཟིགས་མོ་པ་ལྷན་རྒྱས་ལ་ཇུ་ལེ། ཏེ་ནེ་ད་ལོ་ད་གོ་མ་རང་ཏེ་ནེ་ང་ཏང་ལ་དྭགས་སི་ནང་ཨེ་བི་ལི་ཊི་ཀེམ་ཟེར་ཏེ་ང་ཏང་ཨི་ཀ་མེ་ལེ་ཙོགས་ཤིག་འགྲུལ་ལེ་ནོག། ཏེ་བོ་ཏེ་ནེ་ཞག་པོ་གཉིས་འགྲུལ་ཆེ་ནོག། པ་གིར་ནང་ཏེ་ནེ་ཧིལ་ཀའུན་སིལ་གཉིས་ཀའི་ཟུང་འབྲེལ་ལ་ཅོས་ཏེ་ནོག། ཏེ་ནེ་ང་ཏང་པ་གིར་རི་ང་ཏང་ཁྲི་པ་ཚང་རྡོ་རྗེ་ཏེ་ནེ་ཨི་ཅོ་ཅེས་སི་དམིགས་གཞི་བོ་ཅི་ནོག་ལེ། ཀ་ས་ཇུ་ལེ། ཏེ་ནེ་ཨི་ཏེ་ནེ་མེ་ལ་བོ་ཏེ་ནེ་འགོ་འཛུགས་ཅེས་སི་དམིགས་གཞི་ཨི་བོ་ཨིན་པས་ཀི་ང་ཏང་གཟུགས་གཞི་སྐྱོན་པ་གུན་ཙམ་ཞིག་གི་ཅི་དོང་ཞིག་ན་མཁས་པ་ཡོད་ཧ་ལ་ལེ། ཏེ་གུན་ང་ཏང་མང་ཆེ་བོ་ཏེ་ནེ་སི་རིབ་ 3rd December བོ་སི་ཟན་ནེ་ཞིག་གི་ཕི་ཡ་རང་ལུས་ཏེ་ཡོང་དུག། ཡང་ཇ་ག་ཞིག་ང་ཏང་ཙམ་ནམ་ཞིག་ཅི་ཞིག་ཆ་ནང་ཏེ་བས་ན་སྐབས་ཤིག་ཐོབ་པ་མི་རུག་ཧ་ལ་ལེ། ཏེ་བོ་སོང་པ་ཏེ་ནེ་ཡུ་ 3rd December བོ་མན་པ་སོ་སོ་ཞིག་ང་ཞེ་ཅོ་ཅེས་སི་ཨི་ཟུག་ཞིག་གོ་ཤིས་ཅོས་པིན། ཏེ་ནེ་ཨི་བོ་ཏེ་ནེ་རང་སྐྱོང་ཚོགས་པ་ནང་ཟུང་འབྲེལ་ལ་ཏེ་ནེ་ཨི་བོ་ཞག་གཉིས་རྩི་ཅེས་སི་ཏེ་ནེ་སྐབས་པོ་ཐོབ་ཅུ་ཐུགས་རྗེ་ཆེ། ཀ་ས། ཏེ་ནེ་རྡོ་རྗེ་ལེ་ད་ཨི་ཀ་ང་ཏང་འགྲེམས་སྟོན་ཅིག་ཡང་ཁྱོང་ང་ཟེར་དུག་ཀ་ན་ཏེ་ནེ་ང་ཏང་ཙམ་ཞིག་པྲོ་ཌག་ངེ་ཞེ་གཟུགས་གཞི་སྐྱོན་པ་འོ་ནི་ཅོ་འགྲོ་ཡ་ཨིན་ན་ཟུག་ཅོ་ཁན་ནང་ཏེ་ནེ་ཕུཌ་སི་ཊོལ་ཏེ་མ་མང་པོ་ཞིག་ཨི་ཀ་མེ་ལེ་ཚུ་ལ་ཁྱོང་ང་ཟེར་དུག་གོ། ཀ་ས་ཇུ་ལེ། ཏེ་ནེ་བདེན་པ་རང་ཨི་བོ་ནང་ཏེ་ནེ་ང་ཏང་ཏེ་ནེ་དམིགས་གཞི་ཨིན་པིན་པ་ཀི་གཟུགས་གཞི་སྐྱོན་པ་གུན་ནི་ཙམ་ཞིག་ཕྱག་ལས་མཛད་དེ་ཡོད་ཀ་ང་ཏང་བཟོ་ལས་ན་མཁས་པ་རེ་ཡོད་པིན་ན་ལ། ཏེ་གུན་ནི་ཏེ་ནེ་བཟོ་ལས་པོ་ཁོང་མཛད་ཀ་ནེ་ཕྱག་ལས་གུན་ཁོང་མཛད་ཀ་ནེ་ཅ་ལག་གུན་ཏེ་ནེ་ཨི་ཀ་ཨེག་ཟི་བི་ཤན་པེ་ནང་མ་རེ་སྐབས་སྟན་སམ་སྟེ་ང་ཞེ་ཨི་ཟུག་ཅོས་པིན་པ་ཨིན་ནང་སོ་ཏེ་མེ་ཏེ་སྤེ་ར་ཅི་སོང་ཞུ་ན་ཏེ་ནེ་ཨི་བེ་ན་དང་ངའི་ཕོན་ཅོས་ཟ་ནེ་ཧ་ལ་ཏེ་ང་ཙམ་ཞིག་རྒྱུས་ཡོད་ཁན་གུན་ལ་ངའི་ཕོན་ཅོས་པིན་པ། ཁོང་ངི་ལས་པོ་མ་ནེ་མང་ཆེ་བའི་ཕངས་ཏེ་ཡོང་ང་མི་བ་ལ། སྐྱོད་པ་ང་སྐྱོ་མོ་སོང་ཅེས་ཟེར་ན་ཁོང་ལ་ཕི་ལོག་གི་ན་སྤྱི་ཚོགས་སྤེ་ན་ཏེ་ཅ་ལག་གུན་བཙོང་ཅེས་སི་སྐབས་པོ་མ་ཐོབ་པ་སང་ན་ཁོང་ནེ་ཕངས་ཀ་ནེ་ཨ་ཟུག་པོ་ཙོགས་ཤིག་ང་ཚོར་ར་རག་ཅེས་ཟེར་ན་དག་ས་ཁོང་ནེ་དག་ས་ཅི་ཅོ་ཟེར་ན་ང་ཡང་ཅི་ཧ་ཏི་ཀ་དུག་ག་ཟེར་ཁན་ཙོགས་རེ་འོ་ཙོགས་རེ་མང་ཆེ་བ་ཡོང་ང་རག་པ་ན་ལ། སྐྱོད་པ་ཡོང་ཅེས་ཅ་ནེ་དུས་གུན་ནེ་ཁོང་ངི་ལས་པོ་མ་ནེ་ཕངས་མ་ནེ་མ་ས་ལ་ཀོན་ཊི་ནིའུ་ཅོ་ཨིན་ཞུགས་ཅེས་མ་མཁས་པ་མཁས་པ་མང་པོ་ད་ལ་སྤོ་རེ་ན་མཁས་པ་དེ་ཡང་ཅ་ལག་མ་ནེ་ཅོ་ཅེས་མ་སྣ་ཚོགས་སི་ནང་མཁས་པ་མང་པོ་ཡོད་པིན། མ་ནེ་ཁོང་ལས་ཕངས་ཏེ་མི་རུག། ངས་ཏེ་ན་ཞུ་བ་ཨིན་ཀི་གལ་ཏེ་གོ་མ་ད་ཕྲུ་གུ་ཆུང་ངུན་ཅིག་ཨིན་ན་ཕ་མ་གུན་ལའང་ཞུ་བ་ཨིན་ཀི་ཀ་ཟུག་ཁོ་སུ་ཀུལ་ལ་ལེབ་དགོས། སུ་ཀུལ་ལ་ཡོན་ཏན་པོ་ཀ་ཟུག་སྤུས་དག་པའི་ཡོན་ཏན་ཐོབ་ཨིན་ཡོད་ཏན་ཐོབ་ཅུག་མཛད་དགོས། ཀ་ནམ་ཚུགས་པ་ཕ་མ་གུན་ནི་ཨི་བོ་ཕི་ལོག་ཕིངས་ཏེ་ཁྱོངས་ཏེ་ང་ཞ་གུན་ན་ཐུག་ཅུག་སྟེ་ཡ་ང་ཏང་དག་ས་རེ་བ་མུན་སེལ་ཆུ་ཤོད་དེ་ན་ང་ཏང་སུ་ཀུལ་ཅིག་ཡོད་དེ་ནོག་སྤེ་ཤལ་སུ་ཀུལ་ཅིག། ཏེ་མན་པ་གང་བོ་ཤེས་སུ་ཀུལ་ཅིག་ངེ་ཞེ་ཁྱེར་ར་མཛད་ན་ཏེ་བོ་ཕྲུ་གུ་ནི་སུ་ཀུལ་ལི་ན་ལེབ་ཅུག་དགོས། རྦས་ཏེ་མ་བོར་ཧ་ལ་ལ། ཏེ་ཀ་ནེ་ཏེ་ནེ་ང་ཏང་སུ་ཀུལ་ལ་སིལ་མ་ཉན་ཁན་ཡོད་ན་ཏེ་ནེ་ལོ་18་དེ་སང་ཆེ་ཡོད་ན་ཏེ་ནེ་ལ་བཟོ་ལས་ཤིག་ཨིན་ན་ཀ་ཟུག་མཁས་པ་གྱུར་ཅུག་ཅེས་ལ་ཁོ་ལས་ཤིག་ཀ་ཟུག་ལབ་ཅུག་ག་ཉན་ཅེས་ནོག། ལས་ལབ་ཅུག་ཉན་ཅེས་ནོག། མ་ནེ་མི་ཉན་ཅེས་ཤིག་མ་ནེ་སུ་ཞིག་ཡོང་ཅེས་མ་ནོག། ཡ་ཏོག་ནེ་མ་ནེ་99་ཙོགས་པ་ལས་མ་ལབ་ན་མི་ཉན་ཅེས་ཤིག་མ་ནེ་མེད་འགྲོ་སམ་རག། ཏེ་བས་ཏེ་ནེ་ང་ཞེ་ཏེ་ན་ཨི་ཟུག་ཨིན་པིན་ཀི་ཨི་ཙོགས་སེ་མེ་ལ་བོ་ཏེ་ནེ་དག་ས་ང་ཌི་པི་སི་སི་ཡོང་ཨིན་ཤོ་ས་ར་ཀི་ཨིན་ཤོ་ས་ར་ས་ལ་ཟས་ཀི་ཨི་མེ་ལ་བོ་ཏེ་ནེ་ང་ཏང་ནང་མོ་ནེ་ཀོན་ཊི་ནིའུ་སི་ཅེས་ལ་ང་ཏང་རང་སྐྱོང་ཚོགས་པ་ནང་ཨི་ཟུག་ང་ཏང་ཀེ་ལེན་ཌར་ན་ཆུད་ཅུག་ཨིན་མོལ་ཏེ་ཏེ་ནེ་ང་ཏེ་ནེ་ཏེ་ཟ་ནེ་ཏེ་ནེ་ཨི་ཙོགས་མེ་ལ་གུན་ནེ་ན་ངེ་ཞེ་ཅ་ལག་གུན་ཁྱོང་ཉན་ཅེས་ནོག། ཏེ་ནེ་ང་ཏང་དག་ས་ལེ་ཙོགས་ཤིག་ན་ཁྱོང་ཉན་ན་ན་ཐོ་རེ་ང་ཏང་ཡང་ཇ་ག་ཕི་ལོག་ཕི་ལོག་མང་པོ་སྐབས་ཡོད་དེ་ནོག། ང་ཏང་རྒྱ་གར་གུན་ལ་ང་ཏང་སྐབས་ཡོད་དེ་ནོག། ཕྱི་རྒྱལ་ཚང་མ་ང་ཏང་སྐབས་ཡོད་དེ་ནོག། ཕ་གི་རེ་ཏེ་གུན་ཙལ་ཏེ་ངེ་ཞེ་སྐབས་སང་ཅེས་ལ་ང་ཡ་ལས་ཅོ་ཨིན། ངེ་ཞེ་ཅ་ལག་ཅོ་ཅེས་ཅོ་ཨིན་ཡོད་ན་ཏེ་གུན་ཕངས་མ་ས་ལ་ང་ཞ་ནང་ཐུག་ཅོ་ཟེར་ཡ་སུ་ཀུལ་ལི་ན་སལ་དགོས་ཤེས་སི་ཕྲུ་གུ་ཆུང་ཡོད་ན་ཏེ་གུན་ནང་ང་ཀ་ཟུག་ཁོང་སུ་ཀུལ་ལ་ལེབ་ཅུག་དགོས། བ་ཀི་ཡང་ང་ཏང་སྤྱི་ཚོགས་སི་ན་ཅི་ཞུ་ཅེས་ད་ང་ཏང་དོན་ས་མང་པོ་ཡོད་ནོག། ཏེ་གུན་ལ་ཏེ་ནེ་ཕ་གི་རེ་དག་ས་ནེ་ཞུ་བ་ཕུལ་ལེ་ནི་ནོག། ཏེ་གུན་ནེ་ཀ་འབད་བརྩོན་ཅོ་ནི་ནོག། ཡོང་ཅེས་ས་ནེ་དུས་ལ་ང་རེ་བ་རག་ཏེ་ཚང་མ་ང་ཏང་ཁུ་ལེ་ཁུ་ལེ་སྒྲུབ་ནི་ལ། ཀ་ས་ཚང་དུ་ཟིལ་དག་ས་ཨི་ཀ་ཊི་ཝི་རག་པ་ཉེ་རང་མོ་ལག་ཟག་ཅིག་ཁམས་པ་ཉེ་རང་ཕོན་སལ་ས་ན་ཏེ་མང་པོ་ཁམས་པ་དུག་སེ་ལག་ལས་ཅོ་ཁན་མུན་ཕང་མཛད་དེ་ནོག། ད་ང་ཏང་ཕ་གིར་སང་སྟེ་ཅོག་ན་ཏེ་ནེ་ང་ཏང་རི་སའི་ཀལ་ལི་མེ་ཊི་རི་ཡལ་གུན་འཛོམས་ཏེ་ཏེ་ནེ་ང་ཏང་ཅ་ལག་མི་འདྲ་མི་འདྲ་ཅོ་པིན་ཏེའོ་དག་ས་ཏེ་འབད་བརྩོན་པོ་ཏེ་རང་ཀོ་ཤིས་ཅོ་ད་ཀོ་ཕིན། བདེན་པ་རང་ཏེ་ནེ་ཕ་གིར་ནམ་ཚུགས་པ་ནེ་ཕ་ལ་ཏེ་ནེ་ང་ཏང་ཁྱིམ་ས་གུན་ཁྱིམ་ས་ཞིག་ག་ཙོག་པོ་ཞིག་མ་ཚོར་ར་ལ་ཏེ་ནེ་ཁྱིམ་ས་གུན་ང་ཏང་ཅ་ལག་ན་ཁྱོངས་ཏེ་ལས་ཅོ་ཨིན་མ་ནེ་ད་ལོ་13 14་ཕ་གིར་ཚུགས་པ་ནེ་ཅོ་ཨིན་ཡོད་དེ་ནོག། ཏེ་དག་སང་ཏེ་ནེ་ཀོན་ཊི་ནིའུ་རྒྱུན་ཆད་མ་ཆད་ད་མཛད་དེ་ཡོད་དེ་ནོག། ཏེ་ནེ་དག་ས་ངེ་ཞ་ཡི་འགྲེམས་སྟོན་ནི་ཀ་ནེ་ཕ་གིར་ཅ་ལག་ཚང་མ་གཟིགས་ཤེས་ལ་ཐོབ་ཅེས་ནོག། ཏེ་ནེ་བདེན་པ་རང་གལ་ཏེ་མ་ནེ་ལས་ཆེན་མོ་ཞིག་མ་ནེ་དྲག་པོ་ཞིག་རང་ཟེར་ཨིན་མ་རུ་ལ་ལས་ཅི་ཞིག་ཨིན་ནང་དྲག་པོ་ནོག། དག་ས་ཁྱིམ་ས་ཟེར་ཏེ་ང་ཏང་ཕང་མ་པ་ཁྱིམ་ས་བོ་ང་ཏང་ཕ་གི་རེ་བདེན་པ་རང་གསེར་ལ་གྱུར་ཅུག་སེ་པེ་ནེ་གྱུར་ཅུག་ཉན་ཅེས་སེ་མི་མང་ལ་ཏེ་ཟུག་པོ་སྟན་ཉན་དུག་ཧ་ལ་ལེ། ཏེ་ནེ་ངས་ཏེ་ན་ཞུ་ཏེ་ལས་ཤིག་ཅི་ཨིན་ནང་ཆེན་མོ་མ་ས་མ་ཆུང་མ་ས་མ་ཚང་མ་ཙོགས་ཤིག་ཚོར་ཏེ་ལས་པོ་ཁོ་རང་མར་དོ་ང་ཏང་ཅི་ཞུ་ཅེས་ད་མ་ནེ་ རང་མཁས་པ་གྱུར་ཅེས་ཤིག་མན་པར་སྤྱི་ཚོགས་སི་ནང་ཞབས་ཏོག་ཆེན་མོ་ཞིག་གྱུར་ཉན་ཞུ་མཁན་ཞིག་གྱུར་ཉན་ནོག་བསམ་སྟེ་དེ་ལ་མཛད་དགོས་བསམ་ཅི་རག། ཀ་ས། སོང་སྟེ་དེ་ནས་ད་ཁ་ཉེ་རང་མོ་ལ་ང་ཏང་སུ་ཞིག་ཡ་དེ་ནས་ང་ཏང་སྔར་ལ་དུག་དཀའ་ལས་བྱུང་བ་དེ་ཀེ་ནས་སུ་ཞིག་ཡ་གཟུགས་གཞི་ཐོག་ན་ཙིག་ཞིག་དཀའ་ལས་བྱུང་ན་དེ་ནས་མི་ཡ་ཤད་མ་ཤད་ད་སྦས་སེ་བོར་མཁན་དེ་ཚོ་ཁང་པ་མང་པོ་ན་ད་དག་ས་དེ་ཨེ་ཝེར་ནེས་པོ་མི་ངུན་ན་ཙིག་ཞིག་མ་རིག་སོང་དེ་ནོག་ལེ། ཅི་ཟེར་ན་ང་ཏང་དག་ས་ཁོང་མཁས་པ་ངུན་ནི་མོལ་མཁན་ལ་ཊའིམ་ཅིག་ག་ང་ཏང་ཊ੍ರೀཊ་མེནཊ་ཐོབ་ན་དེ་ནས་ང་ཁོ་ན་འགྱུར་བ་ཡོང་ཉན་ཅེས་ཟེར་ནོག་མོ་ལ། བདེན་པ་ཡིན་ནོག་ལེ། དེ་ང་ཏང་གཟུགས་གཞི་སྐྱོན་པ་ཟེར་མཁན་པོ་ཁག་གཉིས་སི་ནང་ང་ཏང་ཡོང་ཉན་འགྲོ་ལེ། གཅིག་གཅིག་ང་ཏང་གོ་མ་ཨ་མ་ནས་སྐྱེས་ཟ་ནས་ཡོང་འདུག། གཅིག་གཅིག་དང་དེ་རིང་སྤྱི་ཚོགས་སི་ནང་ང་ཏང་ཨེག་སི་ཌེནཊ་ནས་བཞག་སྟེ་འགྲོ་ཡང་ང་ཏང་ཟུར་མོ་ཞིག་གི་བཞག་སྟེ་གཟུགས་གཞི་སྐྱོན་པ་གྱུར་འགྲོ་ལེ། སྐྱོད་པ་ང་ཏང་གལ་ཏེ་ཆུང་ཟ་ནས་ང་ཏང་ཨ་མ་ནས་སྐྱེས་ཟ་ནས་གཟུགས་གཞི་སྐྱོན་པ་ཞིག་ངོ་རྟགས་ཆ་ཡོད་ན་ཁོ་ཊ੍ರೀཊ་མེནཊ་པོ་ཆུང་ཟ་ནས་ཆ་ཡོད་ན་ཁོ་གཟུགས་གཞི་སྐྱོན་པ་ཞིག་གྱུར་ཅེས་མ་ནོག། ཁོ་བདེན་པ་རང་མི་དྲང་པོ་ཞིག་ཅོ་ཉན་ཅེས་ཞུ་དང་དང་དེ་རེ། ང་ཏང་ཁམས་བདེ་ཐོག་ན་ང་ཏང་མ་ཧྲན་ཏེ་ཡར་རྒྱས་སྐྱོད་དེ་ནོག། མི་འདྲ་མི་འདྲ་ང་ཏང་མི་ཤིན་ལེབ་ཏེ་ནོག། མི་འདྲ་མི་འདྲ་ང་ཏང་སྨན་ལེབ་སེ་ནོག། དེ་ཀུན་ང་ཏང་བདེན་པའི་ང་ཏང་ཧོས་པི་ཊལ་ཀུན་ཀ་ཡོང་དགོས་ཏེ་ཕེ་སི་ལི་ཊིས་ཀུན་ཡོང་དགོས་ཤེ་ནོག། ཀའོ་ང་ཏང་ཕི་ཟི་ཡོ་ཐེ་ར་པིས་དགོས་ས་འགྲོ། སྤིཆ་ཐེ་ར་པིས་དགོས་ས་འགྲོ། ཡང་དེ་ཚོ་ང་ཏང་ཊ੍ರೀཊ་མེནཊ་ཅོ་ཅེས་མང་པོ་ཞིག་ཡོང་དགོས་ས་ཀྱག་ཧ་ལ་ལེ། དེ་ཀུན་ང་ཏང་ཡོད་ན་དེ་ནས་དེ་ཨ་མ་ནས་སྐྱེས་ཀ་ནས་དེ་ཕྲུ་གུ་ང་ཏང་གཟུགས་གཞི་སྐྱོན་པ་ཞིག་ལུས་ཉན་ཅེས་མ་ནོག། དེ་མན་པ་དེ་ནས་ང་ཏང་སྟིང་ནས་ང་ཏང་པོ་ལི་ཡོ་ཟེར་ཏེ་ཡོང་བ་ཀྱག། ཡང་ང་ཏང་ཨེག་སི་ཌེནཊ་ཀུན་ནས་བཞག་སྟེ་ང་ཏང་གཟུགས་གཞི་སྐྱོན་པ་མང་པོ་ཞིག་གྱུར་འདུག་ཧ་ལ་ལེ། དེ་ཀུན་ལ་དེ་ནས་དུས་སི་ཀ་དེ་ནས་ང་ཏང་སྨན་བཅོས་ཆ་ན་ཕི་ཟི་ཡོ་ཀུན་ཊའིམ་མི་ཀ་ཐོབ་ཐུབ་པ་ན་དེ་ནས་ང་ཏང་དེ་ཀུན་མགྱོགས་པ་རང་མགྱོགས་པ་ང་ཏང་གཟུགས་གཞི་སྐྱོན་པ་བོ་མེད་མཁན་ཅོ་ཉན་ཅེས་ཟེར་ནོག། དེ་མན་པ་དེ་ནས་མར་དོ་ཡང་ང་ཏང་རྐང་པ་བཅད་དགོས་ཤེས་ལག་པ་བཅད་དགོས་ཤེས་ཡ་རྐྱེན་ངན་ཅིག་བྱས་སེ་བཅད་མཁན་ནང་ཡོད་དེ་ནོག། དེ་ཀུན་ལ་དེ་ནས་ང་ཏང་དང་དེ་རེ་ཊེག་ནོ་ལོ་ཇི་དུས་སེ་ན་མི་འདྲ་མི་འདྲ་ང་ཏང་བཟོ་ཅ་ལག་འདུག་ཧ་ལ་ལེ། ཀའོ་ང་ཏང་ཊེག་ནོ་ལོ་ཇི་ཞུ་ཉན་ཅེས་ནོག། དེ་ཀུན་ང་ཏང་བཏགས་སེ་དེ་ནས་ང་ཏང་དེ་ཀུན་ང་ཏང་གོར་མེནཊ་ནི་སབ་སི་ཌི་རི་ཀ་ཁྱོང་ཉན་ན་དེ་ནས་བདེན་པ་རང་དེ་ནས་ང་ཏང་གཟུགས་གཞི་སྐྱོན་པ་ཀུན་ཙ་པིག་རིག་གི་གཟུགས་ཤིག་མཐོང་བ་ཡོད་ན་མ་ནེ་གཟུགས་གཞི་སྐྱོན་པ་ཡིན་ནོག་ཟེར་ཏེ་ང་ཏང་སོ་སོ་ཞིག་དཔེ་ཉན་ཅེས་ཤིག་མེད་དེ་ནོག། མཉམ་པོ་དེ་ནས་ང་ཏང་ཏུ་རུའང་སྤྱི་ཚོགས་སི་ན་དེ་གཟུགས་པོ་ང་ཏང་ཕ་མ་ཀུན་ནས་བདེན་པ་འདུག་ཡ་ལེ། ཀའོ་ང་ཏང་ཕྲུ་གུ་ཆུང་རིག་ང་ཏང་གཟུགས་གཞི་སྐྱོན་པ་རིག་སྐྱེ་ཡོད་ན་དེ་ནས་དེ་བོར་སྦས་ཏེ་བོར་ཅེས་པ་ལ་ང་མ་སྐྱོ་མོ་ཆ་རག་གི་དག་སང་དེ་ནས་དེ་རུང་ལོ་7་རིག་ཆ་རུ་ཀའོ་སུ་ཀུལ་མ་ཐོབ་པ་ཡ་ལེ། ང་ཏང་མིག་ནས་མིག་ལོང་བ་ཕྲུ་གུ་གཉིས་གསུམ་ཅིག་ང་ཅག་རྒྱུས་སོང་སྟེ་དག་ས་ཚུགས་པ་མ་ནེ་སུ་ཀུལ་ཝུ་ཀུལ་ངི་ན་ཟུག་ཁོ་ནས་པེ་རེནཊས་ཀུན་ནས་ང་ཅག་ཀོ་ཤིས་ཅོས་པིན་མ་ནེ་མ་ཐོབ་ཞུ་མཁན་ཅིག་ཡིན་ན་ཟུག་དང་ང་ཡ་རྒྱུས་ཆ་ཅིག་ནང་ལོ་7་རིག་ཆ་རུ་ག་ལ་ལེ། གལ་ཏེ་དེ་ཟ་ནེ་ཁོ་ཅབ་སྐྱེས་སེ་ལོ་1-2་ཤི་ནང་ཁུག་ཞེ་ང་ཅག་རྒྱུས་སོང་པིན་ན་དང་དེ་ར་ཁོང་ནི་ཕི་ཨེག་དམ་སུ་ཀུལ་ཅིག་ཅོ་ཉན་ཏོ་འགྲོ་དེ་ཟ་ནེ་ཧ་ལ། ད་དག་ས་ང་ཏང་ཨི་རུ་ལ་དྭགས་སི་ན་སྐྱོ་མོ་ཅི་འདུག་ཟེར་ན་ང་ཏང་མིག་ལོང་བ་ཞིག་ང་ཏང་ཊི་ཅར་པད་མེད་དེ་ནོག། ཡིན་ན་ཟུག་ད་ང་ཡོད་དེ་ཕྲུ་གུ་གསུམ་པོ་ཅབ་རྒྱུས་ཆ་ཅིག་ན་དེ་རིང་གཟུགས་པོ་ང་རྒྱུས་ཆ་ཅིག་ཐོ་རེ་གཟུགས་པོ་ང་ཏང་ཨི་ཀ་ང་ཏང་ཁག་ཁུར་ང་ཏང་ཨེ་ཇུ་ཀེ་ཤན་ཌི་པཱར་མེནཊ་ནས་འགྲོ་ཡ་ང་ཏང་ཡུ་ཊི་ལེ་ཝེལ་ལེ་ང་ཏང་ཨེ་ཟུག་ཌའི་རེག་ཊར་གུན་ནི་ལོ་ཚང་མ་ལེ་ཊར་ཕུལ་པིན། ང་རང་བར་བར་ཐུག་གང་སོང་པིན། ཨི་ནང་ད་རུང་དེ་ཀ་ཊི་ཅར་ཅིག་ང་ཏང་ལ་དྭགས་སི་ནང་ཨི་ཌིག་རི་ནམ་སྐན་ཅིག་ང་ཏང་མིག་ལོང་བ་ཞིག་ཀའོ་ང་ཏང་ཅི་ཞུ་ཅི་ནི་བྲེལ་ཞུ་ཅི་ཏོང་ཞིག་ཞུ་རུ་པིན་ན་ལ་འོ་དོ་ལབ་མཁན་པོ་ཡོད་མེད་པ་ཡིན་ན་ཟུག་ང་ཅི་ནོ་མོ་ལེ་ཞིག་ཨི་ཀ་ང་ཏང་ལེ་ནང་འདུག་ཁོང་ང་ཅི་ཨེ་ཇུ་ཀེ་ཤན་ཌི་པཱར་མེནཊ་ལ་ཁོང་འདུག་ཟེར་ཏེ་པ་ཏ་ཅོས་སེ་ཁེས་པིན་པ་ཡིན་ནང་ཁོང་ནི་ལ་དེ་སར་ཊི་ཕི་ཀེཊ་ཅིག་འདུག་ཞིག་མེད་ཅེས་པེ་ཟ་སེ་ཨེ་ཇུ་ཀེ་ཤན་ཌི་པཱར་མེནཊ་ལ་ཁོང་དགེ་རྒན་ནི་ཚུར་ལ་ནན་མ་ཡ་ནེ་ལེ། སྐྱོད་པ་ཕི་ལོག་ནེ་ཁྱོང་ན་ཡང་ང་ཏང་ན་ཨི་ཤུ་རིག་ཡོང་འདུག་ཟེར་འདུག་ཤེ། དག་ས་ཚུགས་པ་མ་ནེ་ཟླ་ཧ་ལམ་ངས་བསམ་པས་ན་ཟླ་5-6་ད་བུད་ཚར་ཡ་ལེ། ཡིན་ན་ཟུག་ཕྲུ་གུ་ད་ལོ་ཁ་ཅིག་མ་ནེ་ཁོང་ནི་ལ་ཡོད་མེད་ནོག། ལོ་18་དེ་སྟིང་ནེ་ཡང་ཁོང་ཉན་ཅེས་མ་ནོག། ཀ་ཟ་ནེ་ན་ཕ་མ་གུན་ཡང་སྦས་ཏེ་མ་བོར་ལ། ཀ་ཟ་ནེ་ཕྲུ་གུན་སུ་ཀུལ་ལ་བཅུག་ཅེས་སི་ཊའིམ་པེ་ཀ་ཕི་ལོག་ག་ཕིངས་ཏེ་པ་གི་ཙོགས་གུན་ཡང་ང་ཏང་སྤྱི་ཚོགས་སི་ང་ཏང་དགེ་རྒན་ནང་ང་ཏང་ཚོགས་པ་ཡོད་དང་ཁོང་ནང་ཐུག་སྤིན་ན། དེ་ཟ་ནེ་དག་ས་ཚུགས་པ་ད་ཅི་ཏོང་ཞིག་དེ་ཕྲུ་གུ་ནི་ཕི་ཡ་འདོད་དེ་མེད་ད་ཧེ་བསམ་མཁན་ཅིག་བསམ་ཅེས་རག་ཧ་ལ་ལེ། ངས་མང་ཆེ་གཟུགས་པོ་ཅི་ཆ་རུག་ཞུ་ན་མང་ཆེ་ཕ་མ་གུན་ནི་སྦས་སེ་བོར་ཅེས་པེ་ཟ་སེ་ཕྲུ་གུན་རྒྱབ་པ་ལུས་ཟུག་ཡ་ལེ། ཀ་བེ་ཟ་སེ་དེ་ནེ་ལོ་བན་ཅིག་རིག་ཆ་ཅིག་ན་འདུག་མཁན་མེད་པ་སང་ན་དེ་ནེ་ཕི་ལོག་ག་ཕིངས་སེ་ད་ང་ཅག་ན་འདུག་མཁན་མེད་དེ་ནེ་ངེ་ཞེ་ཡི་ཀ་བོར་ར་མེད་ད་ཡེ་བེ་ཅིག་ཅོ་ཉན་ཅེས་མ་ནོག་ཟེར་ན་ལོ་9-10་རིག་ཆ་ཅིག་ན་དེ་ནེ་ཁྱོང་འདུག་ཡ་ལེ། ནམ་ཕྲུ་གུན་སུ་ཀུལ་ལ་བཏང་ཟ་ནེ་བཏང་ཅེས་སི་ཊའིམ་ཡིན་དེ་ཟ་ནེ་ཕ་མ་གུན་ཁྲིད་དེ་འགྲུལ་ཉན་ན་དེ་ནེ་བདེན་པ་རང་དེ་ནེ་ཁོང་ནི་ཕི་ཅིག་ཅོ་ཉན་ཅེས་ཟེར་ནོག། ཁོང་ལ་ཅི་ཕེ་སི་ལི་ཊིས་དགོས་འཛོམས་ཡོད་ན་དེ་གུན་ཅོ་ཉན་ཅེས་ནོག་ཨེ་མི་ཇེ་ར་ལེ། ངས་དེ་ན་ཞུ་བ་གི་ཕ་མ་གུན་མང་ཆེའོ་ངེ་ཞེ་སྦས་ཏེ་རང་མ་བོར་ལ་ཀ་ཟུག་ཡིན་ནང་མ་ནེ་ངའི་ནམ་བར་ངེ་ཞེ་ནེ་ན་འགྲིག་ནམ་བར་གི་ཕོན་ཅོ་ན་འགྲིག་མ་ནེ་ཀ་ཟུག་ཤ་ངའི་ཨོ་ཕིས་ལ་སྐྱོད་ན་འགྲིག་ མ་ནེ་ང་ཏ་ཡར་ཨིན་ཉེ་ཞ་གུན་ནང་ཟུག་ཅོ་ཅེས་ལ། རྟིང་མཇུག་བ་ཚང་དོ་ཟེར་ལེ་ཏེ་ནེ་ང་ཏང་ལ་དྭགས་སི་ནང་ང་ལ་གཟུགས་གཞི་ང་ཏང་གཟུགས་གཞི་ཐོག་ན་དཀའ་ལས་ཡོད་ཁན་ནི་ལ་དྭགས་སི་ནང་ཐོ་མེད་ཁན་བོ་ང་ཏང་དཀའ་ལས་ཤིག་ཡོད་དེ་དག་ས་ཏེ་ཐོ་ཞིག་སྒྲུབ་ཟེར་ནེ་ཡོད་ནོག། ཡང་ཏེ་ནེ་ཨིན་ན་མེད་ན་མེད་ལ་ནང་འབྲེལ་ཏེ་ཉེ་རང་ཅི་བ་རྟིང་མཇུག་བ། བདེན་པ་རང་ང་ལ་ང་ཏང་ཐོ་ཞིག་2011ཅིག་ནང་ང་ཏང་ཟུག་ཤིག་སེན་སེས་ཆ་ཁན་ཅིག་ཐོ་ཞིག་ཡོད་དེ་ནོག་ཡ་ལེ། ཤོད་ད་ཏེ་སྟིང་ནེ་ང་ཏང་ཙམ་ཞིག་ཌི་སེ་བལ་སྐྱེས་ཡ་ང་ཏང་གྲོངས་ཏེ་གུན་ནེ་ཐོ་ཞིག་མ་ནེ་མེད་པིན། ཨིན་ན་ང་ཏང་ལོ་གཉིས་གསུམ་ཅིག་ནེ་ང་ཕ་ལ་ང་ཏང་རྫོང་ཡ་ང་ཏང་བི་ལོག་ལེ་ཝལ་གུན་ནེ་ཀ་ང་ཏང་སོ་ཤལ་ཝེལ་ཕེར་ཨིན་འགྲོ་ང་ཏང་ཧེལ་ཌི་པར་མེནཊ་ཨིན་འགྲོ་ཁོང་ཚང་མས་ཏེ་ནེ་བར་སོང་ནེ་ཀ་ང་ཏང་ཀེམ་རིག་འགྲུལ་ལེ་ནེ་ཏེ་གུན་ནེ་བཞག་སྟེ་ཙ་པིག་རིག་ང་ཏང་ནི་ཐོ་བོ་མ་རིག་ཅོ་ཉན་འདུག་ཡ་ལེ། ཏེ་ནེ་དག་ས་ཨིན་ན་ང་ཏང་སྟོ་ལེ་ཨི་ཀ་ཏེ་ནེ་ང་ཏང་ཨེ་སེས་མེནཊ་ཅོ་ཁན་ཡོད་དེ་ནོག། ཨི་ཀ་ང་ཏང་མེ་ཌི་ཀལ་ལི་ཕྱོགས་ནེ་ཡོད། སོ་ཤལ་ལི་ཕྱོགས་ནེ་ཡོད། ཉེ་ཞ་སུ་ཞིག་གི་ཀ་སྐྱོད་དེ་ཟེར་ན་ཨི་ཞག་གཉིས་པོ་དེ་རིང་ནང་ཐོ་རེ་བོ་སྐྱོད་དེ་དག་ས་ཨི་སྟོ་ལེ་ཀ་གི་ཞེ་ཟུག་མཛད་ནི་ངན་ཅན་ནོག་ཡ་ལེ། ཨི་ཐོ་ཏེ་ནེ་དག་ས་པ་གིར་རེ་ཕྱག་ལས་པོ་ཏེ་ནེ་ལ་དྭགས་སྒང་པོ་ཡོད་ན་ཡུ་ཊི་ལེ་ཝལ་ལི་ཀ་སོང་པ་སང་ན་ཀར་གིལ་ནང་ལེ་གཉིས་ཀ་ཙོགས་ཅོས་སེ་ང་ཞེ་ཏེ་ནེ་ཅི་ཨི་ཤུ་རིག་ནོག་ཏེ་ང་ཏང་ཡུ་ཊི་ལེ་ཝལ་ལི་ཀ་ཨིན་ན་ཡུ་ཊི་ལེ་ཝལ་ལི་ཀ་ང་ཞེ་དོ་དོན་ཅོ་ཐ་ལ་ལེ། ཡ་ང་ཏང་ཌིས་ཊིག་ལེ་ཝལ་ལི་ཀ་ཨི་ཤུ་རིག་ཡོད་ན་ཏེ་ཌིས་ཊིག་ལེ་ཝལ་ལི་ཀ་ཨི་ཟུག་ཅོ་ཡོད་མང་ཆེ་བོ་ཏེ་ནེ་ཀར་གིལ་ལ་ངས་དྲང་པོ་མ་ཞུས་པས་ཏེ་ཙམ་ཞིག་ལེབ་མ་ཐུབ། ཨིན་ནའང་ཀར་གིལ་ལི་ན་ཅི་ཨི་ཤུ་རིག་ཡོད་ཟེར་ཁན་ང་ཡ་རྒྱུས་ཡོད། ཨི་ཀ་ཨེལ་ཇི་སབ་ནང་ཨི་ཀ་ཀ་མི་ཤི་ནར་གུན་ཡ་མེ་ཌམ་ཌའི་རེག་ཊར་དག་ས་མེ་ཌམ་བཀྲ་ཤིས་སྒྲོལ་མ་གུན་ལ་ང་ཡ་ཤེར་ཅོ་ཡ་མེ་ཌམ་ཁོ་རང་རྒྱུས་ཡོད། ཀར་གིལ་ལི་ན་ཅི་དོན་ས་ཡོད་ཟེར་ཁན་མོ་ཏེ་ཚོ་ལེ་ན་ཅི་དོན་ས་ཡོད་ཟེར་ཁན་མོ་ང་ཏང་ཡུ་ཊི་ལེ་ཝལ་ལི་ཀ་ང་ཡ་ཏེ་ཚང་མ་སྒྲུབ་ཅུག་ཅེས་སི་བར་སོན་ཅོ་ཡོད། ང་ཡ་ཏེ་ན་འོ་ནེ་ནོ་མང་ཆེ་བ་ཏེ་ང་ཏང་འོ་ཟོམ་ཅིག་ཅིག་ཡོད་པིན། ང་ཏང་ཌིས་ཊིག་གཉིས་ཀའི་ནང་ཌི་ཌི་ཨར་སི་ཡ་ལ་ལེ། District Rehabilitation Center, Disable Rehabilitation Center ལེ་ནང་ཀར་གིལ་གཉིས་ཀའི་ནང་ང་ཏང་ཡོ་མགྱོགས་པ་རང་མགྱོགས་པ་ང་ཞེ་བར་བར་ཞུས་པིན་གི་ལེ་ཀར་གིལ་གཉིས་ཀའི་ནང་ཨི་བོ་ཨི་མེ་ཇི་ཡེཊ་འོ་ཟོམ་འདུག། ཡོ་ང་ལོ་གཉིས་གསུམ་ཅིག་ནེ་ཕ་ལ་ཞུས་ཡོད་པིན། ད་རུང་ཚུགས་པ་ལེན་པ་རང་ཡོ་ད་རུང་གོ་རོ་ནི་ཀ་མ་ལེབ་པ་ཨིན་ན་ཟོ་ང་ཏང་མི་ནིས་ཊྲི་ཚུགས་པ་ཨི་ཚང་མ་སོང་སྟེ་ཡོད་ཡ་ལེ། ད་ཨི་བོའི་ནང་ཙ་པིག་ཅ་ལག་ནང་ཏེ་ནེ་རུམ་ཐོབ་ཅེས་ཙ་པིག་དཀགས་པོ་རིག་འདུག་མོལ་ཨིན། ཁོང་ཨི་ཤུ་མ་ར་ཨིན་ནའང་ཨི་གུན་མགྱོགས་པ་ནང་མགྱོགས་པ་སྒྲུབ་ཨིན་ང་ཏང་རེ་ངའི་རེ་བ་ཨིན་ལེ། གྲངས་ཀ་ཡོད་དོ་ནོག་ང་ཏང་ལ་དྭགས་སི་ནང་། གྲངས་ཀ་ང་དག་ས་ང་ཞེ་ལ་སོ་མ་ལེབ་ཁན་བོ་ལེ་ནང་ང་ཏང་ཌིས་ཊིག་པེ་ན་ཧ་ལ་ལེ་1200གྲངས་ཤིག་ང་ཞེ་ལ་དག་ས་ཡོད་ཡ་ལེ། ཏེ་ནེ་ཀར་གིལ་ལི་ནང་ང་ཞ་རྒྱུས་སོང་ཁན་བོ་2460ཙོགས་ཤིག་ཤད་ང་ཞེ་ལ་ཡོད་ཡ་ལེ། ཏེ་ཟ་ཅིག་ཏེ་ནེ་ལེ་ནང་ད་རུང་ད་ཙམ་ཞིག་ཨ་ཟུག་མ་ཆ་ཨིན་ཅི་འདུག་པར་པས་ཏེ་བོར་ཁན་བེ་ཞག་སྟེ་ཡ་ལེ། མང་ཆེ་བོ་ལེ་ནང་ཨར་པས་ཏེ་བོར་འདུག། ཀར་གིལ་ལི་ནང་ཨར་པ་ཅེས་སི་ཟུག་པོ་མེན་ཏེ་ཙམ་ཞིག་ཡོད་ཅེས་མེད། ཁོང་ནེ་ཆབ་རྒྱུས་ཆ་ཅེས་ན་ང་མ་ཨེག་དམ་ཕོན་ལེབ་འདུག། ཕྲུ་གུ་ཆུན་ཅིག་ཡོད། ཟླ་ཟ་ཅིག་ཆ་ཅེས་ཡ་ཟླ་གསུམ་ཆ་ཅེས་ལོ་གཉིས་ཆ་ཅེས་ཅི་ཅོ་གོ་ཤེས་ནོག་ཟེར་ཁན་ཅིག་ཕོན་ལེབ་འདུག་ག་ལེ། སོང་མ་ང་ཏིའི་ནང་ནེ་ང་ཏེ་ཙམ་ཞིག་ཚུགས་པ་ང་ཟེར་ངེ་ཅང་ང་ཏང་ཁྲེལ་ཆེ་ཚབ་ཤེས་མེད་རག་ངེ་ཕེ་མ་ནོག། ཨོ་ཕིས་སི་ནང་ཏེ་གཟུགས་གཞི་སྐྱོན་པ་བོའི་པེ་རེནཊ་ཞིག་སྐྱོད་དེ་འདུག་བཞུགས་ས་པིན་ལོ་གཉིས་གསུམ་ཞིག་ཕ་ལ་ལེ། མར་ང་ཁོའི་ཏེ་མ་ནེ་མོལ་ལ་མེད་ཀི་ངེ་ལ་ཨི་ཕྲུ་གུ་ཞིག་ཡོད་མོལ་ལེ། ད་ང་སྟིང་ནེ་ཁོང་ངི་ནམ་བར་གུན་ཐོབ་འདུག་པིན། ངས་ཕོན་བཏང་ཅེས་ཅོ་ཁོང་མ་ནེ་ཨོ་ཕིས་ལ་ལོ་གཉིས་ཤིག་ནེ་ཕ་ལ་སྐྱོད་དེ་བཞུགས། མར་ང་ཇོ་མོ་ཆ་ར་ཁོང་ངི་ཕྲུ་གུ་ཡོད་མ་ནེ་མོལ་ལ་མེད། ཏེ་གལ་ཏེ་མོལ་བཏང་སོང་ན་ཁོང་ཕྲུ་གུ་དེ་རིང་ཏེ་འོ་ཤ་སྐུལ་ཅིག་ན་ཆུག་ཉན་ཅེས་ཡོད་འགྲོ། འོ་ཙོགས་མ་ནེ་རྦ་སེ་བོར་འདུག་ག་ལེ། ངས་ཐེན་ན་ཡོད་ཀི་རྦ་སེ་རང་མ་ནེ་བོར་ར་མ་ཛད། ནམ་ང་ཕོན་ས་ན་དྲ་ཡི་ཛད་ན་འགྲིག། ཡ་ཉེ་ཞ་མེ་ཌི་ཀལ་ལི་ན་སྐྱོད་ཡ་ཉེ་ཞ་སོ་ཤལ་ལ་སྐྱོད་ཡ་རེ་བ་མུན་སེལ་ཡོད་དེ་ནོག། ཏེ་ཚོ་ཆུ་ཤོད་དེ་ང་ཏང་སྐུལ་ཡོད་དེ་ནོག། གང་འོ་ཤ་ཨིན་ནང་གལ་ཏེ་རྦ་སེ་བོར་ར་ན་ཉེ་ཞ་ར་ཕྲུ་གུ་ཨ་ཟུག་པོ་ཉེ་ཞ་ར་ཨ་ཟུག་ཅོས་སོང་ངས་ཏེ་ན་ཞུ་ནེ་ལེ། ཚང་མའི་སང་རྦ་སེ་མི་བོར་ཅེས་པོ་ལ་ངས་ཞུ་བ་ཕུལ་ལེ་ཚང་མ་ལ། ཐུགས་རྗེ་ཆེ་ཚང་དོ་ཟེར་ལེ། ཉེ་རང་གི་ཞིབ་གསལ་མོལ་ལ་ཛད་ཀ་ཟུག་ཏེ་ནེ་གཟུགས་གཞི་སྐྱོན་མ་འོ་ནེ་ཀ་ཟུག་དཀའ་ལས་ཞིག་ཏེ་ན་ཙོགས་ལ་ཨི་ང་ཏང་ཨེ་བི་ལི་ཊི་མེ་ལ་ཅོ་ཅེས་སི་དམིགས་ཡུལ་ཅན་ཅིག་3rd་December ཀ་བོ་ཏེ་ནེ་ཝརལཌ་ཌི་སེ་བི་ལི་ཊི་ཌེ་ནོག། ཏེ་ཞག་པོ་མན་པ་ཏེ་ནེ་དེ་རིང་ཡང་ཁོང་རྩལ་གུན་སྟན་ཅེས་ང་ཏང་ཁྱུད་གུན་སྟན་ཅེས་སི་ཕི་ཡ་ཨི་སྐབས་པོ་བཏང་སོང་ནོག། ང་ནང་ངའི་གྲོགས་པོ་བསོད་ནམས་རིན་ཆེན་ནིའུ་ཛི་ཊི་ནེ་ཕི།